မင်္ဂလာညချမ်းလေးပါခင်ဗျာမော့အစီအစဉ်လေးကနေပြန်လည်ကြိုဆိုလိုက်ပါရစေဒီညတင်ဆက်ပေးမယ့်ပရလောကဇာလံကတော့စာရေးသူခွန်ရဲ့မောင်ရီကနေညိုသူမှန်ဆွဲဆိုတဲ့ပရလောကဇာလံကိုတင်ဆက်ပေးသွားတော့မှာပဲဖြစ်ပါတယ်ကျောင်းဆရာလေးမျိုးမောင်ကသူ့မှာဝတ်ထားတဲ့အနရကင်းကျိုးလေးကိုအမြဲလိုပဲဒရေတရားနဲ့ထထုတ်ကြည့်တယ်အခုလိုထူးဆန်းတဲ့ပြင်မျိုးကိုသူ့တကားမှမကြုံဘူးသို့တပြင်အောက်လန်းမော်ဆုံးဒီအထက်ပညာတွေကလွန်ခဲ့တဲ့နှစ်ပေါင်းများစွာကတည်းကပျောက်ကွယ်သွားခဲ့ပြီလို့သူလက်ခံထားတာခေတ်ပညာတက်တယောက်ဖြစ်တဲ့အတွက်ဒီရာတွေကိုလည်းယုံကြည်မရှိခဲ့ဘူးအခုတော့နှစ်ဖိုးတွေ့တူတွေ့ကြုံခဲ့ရတာကြောင့်သူမယုံကြည်ပဲလဲမနေနိုင်တော့ဘူးမောင်ရီကမှာခဲ့တဲ့အတိုင်းသူလည်းဂရုတစိုက်နဲ့နေခဲ့တယ်ပျက်ကွက်ခဲ့တဲ့စာသင်ချိန်တွေအတွက်လည်းအချိန်ပိုယူပြီးတော့စာသင်ခဲ့တယ်အခုတော့ကျောင်းလေးကပန်းတွေဝေစားပြီးတော့ကလေးငယ်တွေကလည်းအဖြူစိမ့်ဝစ်ဆောင်ကိုစီနဲ့ဖြစ်နေပြီလူအားငွေရနဲ့ဒီကျောင်းလေးအတွက်အာသွန်ခွန်ဆိုင်ကြိုးစားကြရစာသင်ကျောင်းလေးကသူ့ရောက်ခါစားနဲ့မတူဘဲနဲ့အရာရာပြောင်းလဲနေပြီကျင်းရအတွင်းမှာလည်းတန်ရှင်းရေးလူငယ်အဖွဲ့စီကိုသူ့ကိုယ်တိုင်ဦးဆောင်ပြီးတော့ဖွဲ့စည်းပေးကြတယ်ကျင်းရအတွင်းနဲ့ရွာလန်းတစ်ချောင်းအမှိုက်တွေကင်းစင်နေကျင်းရလူတို့ကလည်းဆရာလေးမျိုးမောင်ဦးဆောင်အနာကိုတက်သွေးမတိတ်မဲလိုက်နာဆောင်ရွက်ပေးကြတယ်အရင်တော့ကမိမိတို့ကိုရွာကိုကြားလာတဲ့ဆရာဆရာမတွေကကျေးရွာရဲ့ဖွံ့ဖြိုးတိုးတက်ခြင်းမရှိတဲ့အခြေအနေနဲ့ရွာတွေကအနှောက်အယှက်တွေကြောင့်ကြကြမနေပဲနဲ့ပြန်ပြေးခဲ့ကြတယ်။တဆင့်စကားတဆင့်ကြားနဲ့ဒီဒေသကိုဘလို့ဆရာဆရာမအားမတာဝန်လာရောက်ပြီးတော့မထမ်းဆောင်ကြတော့ဘူး။အခုလက်ရှိဆရာလေးမျိုးမောင်ကသာအရာရာစိတ်နှစ်ပြီးတော့ဤခံပေးပြီးကျေးရွာတိုးတက်အောင်အဖက်ဖက်ကကိုညီပံ့ပိုးပေးတာကြောင့်ရွာလူကြီးဥပေါ်လူပါဝင်ရွာသူရွာသားတွေကကျေးဇူးတင်မဆုံးဖြစ်ကြတယ်။ရွာလေးကနေထွက်ပြေးသွားကြတဲ့တင်းလာတော့မိသားစုသားမီးနှစ်ယောက်ကလည်းညောင်ခွားပင်ရွာမှာရှိတဲ့အမျိုးတွေစီမှာတဲခုတ်ကြတယ်။တင်းလာကသူ့ကြော့ခွန်းနဲ့ဝင်လာပြီးဖြစ်တဲ့ငါကောင်ကိုမောင်ရီကအချိန်မီကဲတင်တာကြောင့်သူ့အနေနဲ့မကြင်မနက်ဖြစ်နေတယ်။ဒါကြောင့်အန်တကြီးကြီးဖြစ်ပြီးတော့ဟင်းဒင်းကိုငါမကြင်နဲ့ဘူး။ငါချစ်တဲ့လူကိုလူယူသွားတဲ့အတွက်ဒင်းချစ်တဲ့လူတွေလည်းအသေးဆုံးနဲ့သိစီရမယ်အဲ့ဒီဆရာကိုတကြီးကဘေကနေပြင်လာကလေးမမိတင်လာအရင်ကဒီနေ့တကြောမှာအဲ့ဒီဆရာလေးကိုမတွေ့မိဘူးတမီးလည်းမသိဘူးမေးတမီးတို့တွေလက်တုံပြန်ပြန်ရောက်ပြီးတမီးရဲ့အဖေအတွက်သွေးကြွေးပြန်ဆက်ချင်ရောက်ပြီးတင်းလာကအဲ့လိုပြောတဲ့အခါမိခင်တော်ပန်းမှုတယောက်အတိတ်ကအကြောင်းအရာတစ်ခုကိုစိတ်ထဲမှာပြေးမြင်သွားတယ်ကိုဘိုးလာလို့ခေါ်တဲ့ကျောင်းဆရာတယောက်သူတို့နေရာရေးရွာလေးကိုတာဝန်ချလာတယ်။ကိုဘိုလာကမြို့သားတယောက်ဖြစ်ပြီးတော့ကျောင်းဆရာကိုဘိုလာရွာရဆိုင်အောင်မှာစာသင်ကျောင်းလေးကအမိုးကမလို့တင်ထောက်ကိုပစ္စည်းမဆုံးမလဲနဲ့စာရေးကုန်စာသင်ကုန်အပြည့်ဆုံးမရှိဘူး။ဝေးလံခေါင်းသေးတဲ့ဒေသဖြစ်တာကြောင့်လမ်းပန်းဆက်သွယ်ရေးကလည်းထပ်ခဲ့တယ်။ရေးရွာထဲမှာစာတက်သူတွေကလက်ချွေးဝေလို့ရတယ်။ရေးရွာလေးကိုတာဝန်ချလာတဲ့ကျောင်းဆရာကိုဘိုလာတယောက်ရွာသူမပန်းမှုနဲ့ရင်ခံကြတယ်။အပန်းမွေကအဖွားပြည့်သူတန်းကနေပညာကိုစက်ခံရရှိတာကြောင့်ရွာအတွင်းမှာဘသူမှသူ့တလဲမင်းမြန်ပြောဆိုခြင်းမရှိကြဘူး။လူအများရဲ့ဝိုင်းကျင်ရင်ကိုခံရတဲ့မိန်းကလေးတစ်ယောက်ကိုကျောင်းဆရာကိုဘိုလာကတနာချင်းနဲ့ချစ်ခဲ့တယ်။စာသင်ပြပေးခဲ့တယ်။အဖေဖေနဲ့တန်ရုံးစင်တွေ့လာရင်နဲ့နှစ်ဦးသားတအိုးတိန်ထူထောင်တဲ့ဆင်ကိုရောက်လာတယ်။ကျောင်းဖွင့်ကလာပြီးတခုသောနေရာဒီမှာကျောင်းဆရာကိုဘိုလာကကျင်သူရဲ့လက်ကိုဆွဲပြီးတော့မိမိနေရမြို့ပေါ်ကိုခေါ်ခဲ့တယ်။ဒီမှာနေမဲ့ကျောင်းဆရာကိုဘိုလာရဲ့မိဘတွေကတာဖြစ်သူလူတော်လူတက်မြို့သားနဲ့နှုံနှုံအားတော်သူမပန်းမွေကိုသဘောမတူဘူး။အပန်းမွေကတပားသူ့အိမ်မှာမျက်နှာငယ်လေးနဲ့ခြေတလုံးဖက်ပြီးတော့တောင်းမငှက်ရှာတယ်။ဒါပေမဲ့ကိုဘိုလာရဲ့မိဘနှစ်ပါးကသူ့မကိုမတူမတန်ရင်းရင်တည်စကားတွေပြောပြီးတော့အိမ်ပေါ်ကနှင်ချတယ်။ကျောင်းဆရာကိုဘိုးလာလည်းကျင်သူမပန်းမွေးကိုမခွဲနိုင်တာကြောင့်မိဘနှစ်ပါးကိုကြောခိုင်းပြီးတော့မပန်းမွေးနဲ့တူအိမ်မော်ကဆင်းလာတယ်။ကိုဘိုးလာရဲ့မိဘနှစ်ပါးကတားပြစ်သူကိုအမွေပြက်ဆွန့်လွတ်ခဲ့တယ်။ကျောင်းဆရာလေးကိုဘိုးလာကဇနီးဖြစ်သူရဲ့ရွာမှာလိုက်နေပြီးတော့တောင်ရလောက်ကိုလှုပ်ခဲ့တယ်။မြို့ပေါ်မှာနေမထီချင်မထီနေထိုင်ခဲ့တဲ့မြို့သားကြီးကအခုလိုတောင်ရလောက်ကိုလှုပ်ခံရတဲ့အခါအရန်ကိုပြန်မနေ။ဒါပေမဲ့ဇွဲမလျှော့ပဲနဲ့အားကျိုးမှတက်လောက်ခဲ့တယ်အိမ်အောင်တက်တန်းတနေ့ပြည့်ချိန်မှာတော့သမီးလေးတင်းလာကိုမွေးဖွားတယ်
တယ်။ဒေမီယန်နဲ့ဆလုံးတမီးလေးကိုအရေးတကြီးနဲ့အချစ်ပိုခဲ့ကြတယ်။မေတ္တာစိတ်တွေနဲ့ပလန်မိုးထားတဲ့သူတို့ရဲ့မေတ္တာအင်္ဂလိပ်ကမပြေဆုံးဝင်မဲ့ပျော်စရာအတိတော့ဖြစ်ခဲ့တယ်။ဒါပေမဲ့ဒီနေ့မှာတော့ကညမယန်ကြီးတို့ကသူတို့ရဲ့မေတ္တာအင်္ဂလိပ်ကိုရချိုးပြစ်ခဲ့ကြတယ်။သူတို့ဘလို့မှမမျှော်လင့်ခဲ့တဲ့အဖြစ်ဆိုကြီးတို့ကစိုက်ဆိုင်မိမိုက်ကိုရောက်ရှိလာတယ်။အဲ့ချိန်ကတမီးလေးတင်းလာသုံးလားတမီးလေးအရွယ်ရှိသေးတာ။ဘိုးလားဒါလေးတဲစုပ်ထဲကနေထွက်ခဲ့စမ်းကွာ။အမေတို့သားကိုဒီတဲစုပ်ထဲမှာမထားနိုင်ဘူးကွာ။သူတို့အိမ်ရှိမှာအတန်ဆာဆာကြားတာကြောင့်စားလက်စားထမင်းကိုရက်ပြီးတော့အကိုအိမ်ရှိမှာဘာတူလဲမသိဘူးလာအောင်နေတယ်။နေနေဒီပတ်မွေကိုထွက်ကြည့်မယ်။ကိုဘိုးလားကအဲ့အပြင်ဘက်ကိုထွက်ပြေးကြည့်တဲ့အခါသူ့ရဲ့မိဘနဲ့ပါနေတူရွာလူကြီးဥပ္ပလို့ကိုပါတွေ့ရတယ်။ဟင်အဖေနဲ့မေဟုတ်တယ်သားရေအမေတို့ကသားလေးကိုဒုက္ခနုံထဲမှာပြစ်မထားရလို့ပြန်လာခေါ်တာကြည်စမ်းငါသားလေးပိန်သွားလိုက်တာသားမလိုက်တော့ဘူးမေသားတောင်းမှမှာလေသားမလိုက်ပြရစေနဲ့သားဒီမှာသားမိသားစုနဲ့တူတူနေသားကြနေပြီအမလီငါမွေးထားတဲ့သားကသစိမ့်သွေးနှော့တော့အမေကိုပြန်အားခံတတ်ပြီပေါ့ဟုတ်လားဟေးထွက်ခဲ့စမ်းအထဲကမကောင်းဆိုးဝါမှထွက်ခဲ့စမ်းနေငါသားကိုပြူစားထားတာလားငါသားကအခုနေမနေဖြစ်နေပြီကိုဘိုးလာရဲ့မိခင်ကမစီမဆိုင်မပန်းမွေးကိုအော်ဆဲတယ်တော့ပါတော့အမေရဒီကိစ္စမှာကျွန်တော်မိမနဲ့ဘာမှမဆိုင်ဘူးဗျသူ့ကိုအမေဆဲစရာမလိုဘူးအမလီတော်ငါသားကြီးဒေါ်လာနဲ့ချီကျူးနေတာအခုတော့မိခင်ကိုကက်ကက်လောင်လို့ပြန်ပြောနေပါလားထွက်ခဲ့စမ်းကောင်မနင်းကြောင့်ငါသားကငါ့ကိုပြန်အားခံနေတာနင်းသေးမအေးမယ်မပန်းမွေးကသုံးလာသားရွယ်တမီးလေးကိုပိုက်ပြီးတော့ထွက်လာတယ်။အထဲဝင်နေမိမတမီးလေးကိုကူးဆိုင်။အော်နင်တို့ကခလေးတော်မွေးပြီးမှကိုဟုတ်လား။ကောင်မနင်ငါသားကိုပြူစားထားတယ်ဆိုတာငါသိပြီပြီ။ငါသားကိုငါရအောင်ပြန်ခေါ်မယ်။ရှင်တို့တွေကျမယောက်ျားကိုမထိနဲ့တော့။ဘိုးအရင်ကရှင်တို့ကိုတီးခံခဲ့တာ။အခုဒီနေရာထိလာပြီးတော့စော်ကားနေကြတာ။ပြီးမခံနိုင်တော့ဘူး။အောင်မလီကောင်မကလူဘဝနေပါလား။လှုပ်ဆန်းပါမင်းကဘာမလို့ငါ့ကိုပြန်ပြီးအခံရတာလဲပြောစမ်းအဲ့လိုပြောဆိုရင်မိမကြီးကခလေးပိုက်ထားတဲ့မပန်းမွေးကိုဝင်လုံးပြီးတော့စပင်ဆောင်ဆိုတယ်အမေမလုံးနဲ့တော့ကျွန်တော်မိမကိုမထိနေပြကိုဘာတော့ရှင်သားကိုဆွဲထားစမ်းငါသားကိုငါရင်ထဲကနေဆွဲထုတ်သွားတယ်ဒီမိမကိုငါအသေးသက်မယ်မိမကြီးကမပန်းမွေးကိုပေါ်ခွာထိုင်ပြီးတော့ပါးရိုက်နိုင်ရိုက်တယ်မပန်းမွေးခလေးကမိခင်ဘေးမှာအာကောင်ချစ်ပြီးအောင်ငိုတယ်ရွာလူကြီးဥပေါ်လုံးနဲ့ကိုဘိုးလာရဲ့ဖခင်ကကိုဘိုးလာကိုဖမ်းချုပ်ထားတယ်။ရဲကြည့်နေကြတဲ့ရွာသူရွာသားတွေကလည်းအယောင်မှဝယ်မတားကြပဲနဲ့ကြည့်နေကြတယ်။တိစန်းကောင်မငါသားကိုမြှူဆွဲတဲ့တောသူမှအနှုံအားမှတိစန်းကွာ။မိမကြီးကမပန်းမွေးကိုအားရောက်နှိပ်စက်တယ်။အမေမလုပ်ပါနဲ့ဗျာ။တော့ပါတော့ဗျာ။ตาတောင်းမှမှာလေ။ตาလိုက်ခဲ့ပါမယ်။သူတို့သားမိကိုတော့မနှိပ်စက်ပါနဲ့တော့ဗျာ။တနည်းဖြစ်သူအရိုက်နဲ့ခံရတာကိုမမြင်ရတဲ့ကိုဗိုလာကမိခင်ဖြစ်သူကိုတောင်းပန်ပြီးတော့ပြန်လိုက်ခဲ့မယ်လို့ကြေပြူတယ်။မပန်းမွေကအဲ့ဒီစကားကြားတဲ့အခါကဘာပြက်တယ်လို့ခံစားလိုက်ရတယ်။သားတကယ်လို့ပြန်လိုက်ခဲ့မယ်ဆိုရင်တော့ဒီမိမရုပ်ကိုအသက်ရှင်ဝင်ပေးမယ်။အမေသားတကယ်လိုက်ခဲ့ပါမယ်အမေရဲ့။သူတို့သားမိကိုတော့မနှိပ်စက်ပါနဲ့တော့ကိုဗိုလာကတောင်းတောင်းပန်ပန်ပြောမှပဲမိခင်ဖြစ်သူကမပန်းမွေးကိုဘွားကထလာတယ်အမတ်တနာကြောင့်မပန်းမွေးကပြုသမျှနှုတ်ခံကတမီးလေးကိုကောက်ပို့လိုက်တယ်ပိုပိုလာကဇနီးနဲ့တမီးနာကိုလာပြီးတော့မပန်းမွေးတမီးလေးကိုတေချာကယူဆိုင်တော့ကိုမရရအောင်ပြန်လာခဲ့မသိလားကိုပန်းမွေးနဲ့တမီးလေးကိုလုံးဝမခွင့်နိုင်ဘူးကိုကိုယုံနေကျမနဲ့တမီးလေးစီအမြန်ပြန်လာခဲ့တော့ကိုကျမတို့အကုတ်ကိုစောင့်နှောင်းနေမယ်လာစမ်းမှာငါသားရဲ့ဒီကောင်မကိုမေးပြလိုက်မြို့မှာငါသားနဲ့ဆေးဆက်ထားတယ်လို့ရှိတယ်သူ့ကိုတွေ့ရင်ငါသားဒီတော်သူမသားမိကိုမေးသွားမှာပါမပန်းမွေကအဲ့ဒီမိမကြီးကိုနာကြည့်တဲ့စိတ်နဲ့ကြည့်လိုက်တယ်တနေ့ရှင်းနဲ့လာမယ်လို့မကြားကြပြောတယ်ဘာပြောလိုက်တယ်တော်သူမညီကငွေရချင်နေတာလားအေးငါပေးမယ်ရော့ဒီလောင်းငွေမျိုးကိုနင်းလို့တော်သူမတသက်နဲ့တကူမြင်းတော်မြင်မှုမှာတော့မဟုတ်ဘူးအဲ့လိုပြောဆိုပြီးတော့မွေးတထုပ်ကိုထုတ်ယူပြီးတော့မပန်းမွေးတို့တောင်းမိပါကိုပြစ်ပေါက်ပြီးကြေးဖြန်လိုက်တယ်ကိုဘိုလာကဇနီးနဲ့တမီးကိုကြောခံပြီးတော့
ที่เลี้ยวอะไรกันเนี่ยถ้าตัวเรียวกูเปล่าไม่เก่งไปกูด่าเท่ากันยังไงยูกูเปล่าด้วยจะเอาเสียงกูเปล่ากูอยากมาจังเงี้ยแต่ไม่เนี่ยสิ่งกูด่าแฟนสุดแต่ด่านี่เลยเองอันนี้เจนยิ่งทับพี่วูจูทับพี่แม่มาเอาเมียงให้กูเอาสมมาไม่เก่งจีก้ามีโอกาสเข้ามาเลี้ยวเนี่ยอาจจะเป็นปีศาจยังจะสิ่งเดียวกูเปล่าเดียวไม่มีเอกันด้วยมาด่าสงสัยตัวเชียร์เลยที่เลี้ยวอะไรกันไม่บังเหงา เช้าจ้าพี่ตัวแกลาโก้ในร้านสาวเมียนี่อะไรในการในลาโก้กูเปล่าลาวิพี่เป็นแม่กูบูลาเปียยังไม่ลาบูน้องมากูบูลาเดียวไม่มีกูกูส่งเสียงตัวพี่สุดเลยสักห้าจ้าพี่เดียวเศร้าดีอะไม่อยากพี่ก้ามีมีเหตุเป็นยังกูเท่าตัวเนี่ยเห็นดูเจ้างามมีตาจุกจุกกี่อะไรงาแข็งสักแค่ตัวอาสาบ้องเมียมาจากแข็งสักหลูงาลูกพี่เมย์ไอ้เด็กเบลสวีโรอาเสียงที่กูกูเล่าเด้ตัวกูในสักแค่เด็กไม่เก่งจีกู อันนี้ไม่มาจีก้าจำไม่ถนอมมีเนอะเจ้าดีอะไรพี่ตลบพี่บีโร่เจ้าตีตัวเลยสามวันนอบูสามตัวมีอะไรเปลี่ยนทั้งเด้ไม่มาจีเองด้วยมาเลยไอ้เจ้ามีอุสงในตัวยึดพัดดุยตองเจเน่ไอ้เช่นมาไม่มาจีเจ้าจ้าก้าเสียดสูบพี่มีกูเลยไอ้ที่เสียจีก้ากูมีอาหมองลูกคอเลยที่เองมามาเก่าเนี่ยงูตาดียานี่เด้บีโร่ที่เองอาลูนากาเลย ยูซาขันหาเลยย่าองกูตาวิบัสยาไอ้มาเลยพระราลก้าตาลุยตองยันลงลูไม่เนี่ยเรื่องที่พี่เนี่ยบีแต่พัลลุยเป็นยังไงยังไม่เนี่ยทำไมไม่มาปุ่นเนี่ยงาเสียแต่ทารีเป็นยังไงแต่สมิกเกดเองเป็นไหมเจสุจิลาบาลเสียเย่ถ้าสูซาบิโรกูตาลุไม่พี่ได้ด้วยกระโวยเปียมาขณะจะมารอกระโวยเปียเป็นเส้นบิดาจ้าเสียอุ้มยามองาซาบิโรกูตาเลย แกที่จะเนี่ยล่ะจะมีกูพิจารณาดูงาเสียกูยาวล่ะจ้ะอาเทศเสียจีอเมย์งาเสียอเมย์เสียมีอะไรบ้างอ่ะไม่เปลี่ยนเลยค่ะอาเจ้าตีเดือดลุนัดเต็มล่ะจะมีก็แม่เนี่ยยังไทยเนี่ยฮ่าฮ่าฮ่างาโก้คอยยาวแล้วลูกเมื่อกี้พ่อสั่งซาชิโดเลยฮะเจ้าไหนพยายามอุดรสันออกมาเมื่อลูกงาว่าตีแล้วมาลงออกมาเทนเนสเซียก็งาโก้อเมย์พี่เดียบเขาละไปเลย เมื่อกี้งาโก้อ่านอะไรสัญญาดีที่กองมาโก้ชดใช้เฮ้อเดี๋ยวเปล่าหน้าเลยเหรอที่มีตาสู้กูตาปีอะไรอ๋อเนี่ยงาที่มีตาสู้ดีงาพอยอมมาเกิดอะไรกูมันติดหรือล่ะงาที่เสียมันเลวกว่าเนี่ยงาโก้เสียเปลี่ยนเราเนี่ยเด้เฮ้เสียดีงาโก้อ่านแค่ไหนที่กองมาโก้พยายามโก้อุดได้แค่ไหนโอ้เมื่อกี้งาจะมาติดเดี๋ยวยันโตยันตัดชิ้นเลยเหรอเฮ้ปาร์ตี้ ที่เสียกองปีนี้เป็นไรสั้นปีนี้เด็กก็เสียมีมองกูตีเอ็ดในปีนี้ได้เก๋ทำไมเมย์ตีเอ็ดจีก็เสียมีมองหน้าไม่เอาเก๋เรื่องเท่าไรเมย์ตีเอ็ดเราโตตาลีเบ่ให้กองมาเมย์งาโก้เป็นอาขานายเราดีเราดีเราสั้นมาเมย์เราหน้าบ้าตีละจูเป็นเดียสักงาโก้ในเมืองลาสุราจีสั้นมาเบลสวีโรเมย์มาจีก็ทาร่าเลยทำไมงูเสือชงเลยยะ ยี่กันได้กองเพื่อตัวพี่รอทุกท่านหมดตะโคเรโอ้เมื่อไงสัญญาดีกว่าคนนี้ด่าตีลามาลงลูเป็นสัญญามาลามากูบุ้มหัวละเฮ้งานที่กองมากูตีแต่ยามาจีนมางานเรียนตียาราตุจ้าอาเปียนแต่เมย์ไอ้เลือดเบลสวีโดได้พิจารณาคณะกูมาเลยยาได้พิจารณาเรื่องราตมีจะมีมากูจุกจัดตัวเลยปีนี้เด็กก็เท่านั้นมาหมดทหารตัวเนี่ยยินดีเลยเสียมีมองก็ ยังกูจะเดินอะไรแต่ในจุดเกิดวิมาโก้ในนี้บอกขนาดเลยเสียมีมองก็การไม่ตุกันจุดลงทายาสงอะไรย้อนในเนจ้าเกิดวิมาโก้มาในไม่พินิจ้าเราสมารอไม่มีเอเชียกูแต่ในจริงอ่ะแต่ยังเว้นตัวเวกัวมาจิตุทารีอาลูกาเอเนปิปอลัยยาเท่าเดิมโมกับเกิดมาจิโก้ตอนนี้เกิดวิมาไม่เป็นมูลเลยไม่มีเอเชียจุนในกาลัยยาผมสุดเลยแต่ยังมีตัวพี่รอนับเพื่อสละที่หน้าตัวเลย สยามยามองอารอก็วิมาเอ็งเสียเฉยๆแต่ป่าตัวเลยมาบังเวก้าเราจะเข้าไปรอแต่ยังจีบาดเด็กกูเอ็งเชื่อไม่มาจีกูแต่ใครเนี่ยมาบังเวก้าก็สาบีเด็กก้าสักจูเซวีเอ็งออกไปนั่นเลยตัวมาเลยอาลาวก้าเอ็งยังไม่ที่หน้าตัวเลยปีนี้เส้นที่ชูเลยเป็นสีตัวเลยน้าไปมารอแต่ไม่เลี้ยงเต็นละอยู่ยาวเด็กก้าตุ๊ดเด็ดปีนี้เลยกูแต่ไม่เลี้ยงเต็นละก็อักงเลี้ยงไปเลยไอ้น้าไปตัวมาก้าอยู่อาตุโยนารีปอ สิ่งนั้นเราจะย้อมมาดาวน์จ่ายเสียเสียมาเลยกูแต่ยังไม่จะมองเท่าเด้
ตัวเป็นเวก้าอาเตก้าเจ้าหน้าเรียกว่าเปลี่ยนด้วยมีบีโร่ย้อนตัวจีอุปโลนเนี่ยย้อนตัวย้อนได้ปอใช่หน้ามีเดตัวมาเอ็มเล่าเอ็มมาเลยเนี่ยสาเรียนเปลี่ยนเลยอเมย์งูนี่ด่าละเต็งละก้าเอาไว้ที่นี่ก็งี้จีก้าเนี่ยสูเรียนไม่เก่งก็หน้ามีเดมึงงูบ่าวตัวมีเย่อเมย์มึงงูบ่าวกว่าอาเตก้าเจ้าหน้าเปลี่ยนด้วยมีโล ทั้งยังก็น่าจะน่ารู้บ้างอเมย์ยังไม่ปีเปียดเด็กกี่สาวก็แต่มีปีเปียดเราไปไหมแต่มีเยอะชิดตัวเสียเลยก็ยังเปียกอยู่ไหมแต่มีกูอเมย์ยังเนี่ยอาจารย์มาลูอเมย์ปีนี้เลยก็แต่มีสิ่งเลี้ยงเปียกไปแก่ละทำไปไหมแต่มีตรีท่ามาก็คู่ยินสัญญาไม่เสียก็ตีลาตมารีอาเก่าเนี่ยแต่มีตัวเลยก็จูซายอะไรไหมอเมย์แต่มีบ้างไหมเย่ที่เสียสุก้า ชัวร์ไปเลยกูซีชาทาวเนี่ยมึงกล้าบุเอ็นจะปั่มเจ้าทารอแต่มีเซลล์เด็ดแต่พักก่อนเลยเทโก้ไปรู้มาหัวล้มยาวพี่นี่ละทารีมาแต่มีเย่ตู้เสียงกูนั่นนั่งได้จ้าอารมณ์จะสีตัวเลยไหมถ้าสุยวาเลยกูหัวล้มยาวไปเต็งละเลยไม่เก่งเพียวได้ใจนั่นเองเป็นสีพีเดมินิเดทไม่งูเสียงเราไปรอชัวร์นั่งกูนั่งกูไปเทเดอะไรก้ามองยี่เกลือชาลาเกลียวสีว่าเจ้าเปียตัวเลย แกพาแต่ไหนดีเลยเสียสุดด้วยให้พาเตะเนี่ยบ้างมาเลยขอบีรอชัวร์เด็กกูเป็นมวยจ้ะเต็นไล่อเมย์ยานาเนี่ยมีอาพยานอะไรตีเยอะแต่พอดีก็ชัวร์เด็กกูโมนาเลยอ่ะอเมย์จีตีเยอะจีตีเยอะจีตีมีกูไล่ส่วนไหนบีในยังตัวไหนวะคลิปตึงอะไรเย่เจ้าหน้าที่จะเอางูตานุยโอมาดูทับปลาเลยฮะพากันนี่เลยวันเสาร์จุนี่เลยตกลงปุ่ดเดียววันเย่เจ้ากูมึงก็ชอบเปียกเสียงแบบเก่านี่ก็มีบีรอ แล้วมีตัวเล็กตัวเลยชัวร์เรียนมาเนี่ยตัวเยอะตัวเล็กก็อันนั้นสูงจีดีเนี่ยก็แล้วตีเนี่ยเราเอาเส้นตัวนั้นเนี่ยได้แรงเท่าไหร่เนี่ยชัวร์ลองจูโอ้จะเจ็บพี่ขาก็พาพี่ตัวเล็กสิเดจ้าวเสียเลยมีมองเลยมองยังไงพี่ทากันเลยพี่จูเลยกูสาวน่ารักเดชัวร์ตัวชัวร์นั่นเองก็สูงชัวร์เลยชิเนกูยังสัญญาบีพามาไม่ลงไหนไม่พี่เดไอ้เจ้ามา มองยังไงปีกันเลยเยสิงโอตัวที่ยาบีโร่เยสิงโอเต้าท่าจ้าเลยอะไรค่ะตัวเยสเตอร์พอดีก็ลูน่าก็มักกันให้มูโอ้เสียสุก้ายูอาตุยูอาตาเลยด้วยเยสิงปีกันทากูเต็งละก้ามองยังไงก็มันจะมันได้เชียวเดยูอาตุยูอาตาเลยเจ้าลงมีโร่ยูอาลูจีอุบลูเองก็ยาวเลยแต่จีเย่ลูกบ้าอมยาเจ้าดูเยสิงในกองตัวเองที่ตีเย่ดีก็เจ้าดูกูตัดออกมาเข้าเดือดจี พูดข้างก็ถูกกูยืนเสียงหลับไปตัวเลยเสียเลยเนี่ยกูตัวเป็นไปบ้าฮะงานเลยมาตัวเหี้ยกูฮะไม่รู้จริงเลยย้อนเรื่องมาอย่าย้อนไปเลยมาบ้าแต่ยังตัวเด็กพี่นี่ละงานตัวเองงานกูตั้มมาฮะจะจีก็เลยบ้าแต่ตัวเลยดีเยี่ยงกองตัวเองแต่ย้อนลงตะขยันมาเว้ยแต่จีอุบลูกะคู่มาเจ้าลงมีรอมองยังไงกูตัวมันเป็นเหี้ยบุจะนอนตัวก็ไม่เสียเลยเนี่ยกูเปล่าบ้าอะไรเจ๊ แต่จีเอชันจีโอเป็นแบบก้าเจ้าเสียเลยมีมองก้ามองยังไงกูตัวเป็นมือดาวมันอยู่เลยเฮ้เสียเลยย้อนตัวย้อนได้ก้าเจ้าเสียเลยมีมองก็จีบีรอมาแต่ตัวเลยเอาเด้ที่เปียตนาก้าจะน้องก้าสาเกล่าจะน้องสาเกล่าเปียตนาก้าจะน้องไว้เปียมีเพื่อนเปียไหมที่บ้านเราเสียเลยที่บ้านเลยตัวจีที่ว่าเลยกูจะน้องที่ใครมาขันไอ้มูจะน้องเนี่ยดูแทนพี่อาเดียกูช่วยเชียบีบ้า จีนอนไล่เมื่อเสียเลยจีนอนไล่ไหมรู้สึกเลยก็ชัวร์ตาเลี้ยงเอาก็ตู้ไล่เมื่อไงไล่เมื่อสุดเลยเก๋ๆๆงานรู้อยู่ดำเขาเดือดเสียเลยดอกงานรู้กูดีแล้วดองกากูจีน่ะงานเลยงานอยู่งานรู้เลยกูกากูยามเองซูซูก็เสียเลยเนี่ยดูไล่เมื่อลุงเอริก็ชัวร์กูสั่งเช่าท่าจ้ะงานเนี่ยเสียเลยก็มองยังไงกูตัวเขาไหมโอเคใส่ชาติจีจะดูลุงเอริชัวร์ตัวอยู่ท่าเรือกูสั่งเช่าท่าไหม ถ้าสงฆ์สิจามีถ้าเสียดีจะดูเรื่องเสียต่อไปไหมยอมรู้จีอุบลูเล่มองตมาเดียวเนี่ยเจ้าเสียเลยมีมโนตรงยาวมองยังไงเสียตาลงยาวกูคิดสักแค่ใจเลยคิดก็ดอกไว้กว่าเราจะคิดจะจามีตู้เปลี่ยนยาวเข็งชัวร์ตะคุบเพื่อต่อมากูซวยเนี่ยซวยกว่าตาหินอ่ะเพื่อจีดูดีเดี๋ยวข้ายาวในวิกว่าอเมียนตัวนอนเล่มองดูก็นอนนั่งกางกูเจนตาดูบีร์ อเมียนมองเนี่ยนอนนั่งกางก็ตะเคียนสกากูน่าเลยทีละเล่กูอเมียนช่วยเด้
ထေးသွားကြမလို့လေမင်းတကြီးတို့လက်ရှိမှာရက်ဆောင်နေတဲ့မောင်ရီကလေးတို့ဆရာတပည့်ရဲ့အမေကြောင့်လှဲနဲ့နွားကရက်သွားတယ်။နွားနှစ်ကောင်ကနှာတစ်ဖူးမှုတ်ပြီးတော့အော်တန်ပြုတ်တယ်။ဟာဆရာလေးတို့အခန့်တင်လိုက်တာဗျာ။တို့တို့ကဆရာလေးတို့ကိုလာပေးနာ။တို့ကကြိုတီးလို့လာခဲ့တာ။ဒါပေမဲ့ဆရာလေးမျိုးမောင်စီကအဆောင်လက်ဖွဲ့ကပို့ကြည့်နေတယ်။သူ့ဆန်လိုက်တာ။ခါတိုင်းဒီလက်ဖွဲ့ကဘာမှမဖြစ်ဘူး။ဒီနေ့ကြမှာဘာလို့ပူကြည့်နေရတာလဲ။ကျောင်းဆရာလေးမျိုးမောင်ကစိတ်ထဲမှာတခုခုဖြစ်တော့မယ်ဆိုတာခံစားနေရတယ်။တကြီးကမောင်ရီကလေးတို့ဆရာတပည့်ကိုမြင်ပြီးတော့လက်ကိုပြန်လှည့်တယ်။လာဆရာလေးတို့တို့ရွာမှာဒုက္ခရောက်နေပြီဗျ။ရွာထဲကိုဟိုကဝေမကပြန်ရောက်လာပြီ။ကျုပ်သိသိတာပေါ့ဗျာ။ဆရာလေးမျိုးမောင်ရဲ့စိတ်ထဲမှာမောင်ရီကလေးကခါတိုင်းထက်မျက်နှာမှာအမဲကြည့်လိုက်ပြီးတော့တော်မှတော်သားกินနေပြီမဲ့အခုတော့ဒေါသငွေသက်တွေသူတွေ့နေရတယ်။မောင်ရီကလေးတို့ဆရာတွေနှစ်ယောက်လက်ပေါ်တက်လာတယ်။ကဲသွားကြမယ်။ဦးကြီးတို့လာလန်းတိုင်းပြန်ရင်လမ်းခီကြန့်ကြနေလိမ့်မယ်။ဒါကြောင့်ဖြက်လန်းကပြန်ရအောင်။ဟင်ဖြက်လန်းမောင်ရီကရဲ့ထူးဆန်းတဲ့စကားကြောင့်တကြီးဥပ္ပလူတယောက်အံ့ဩသွားတယ်။သူတော်မသိတဲ့ဖြက်လန်းကဆရာလေးမောင်ရီကဘယ်လိုသိရတာလဲ။ဖြက်လန်းရှိလို့လားဆရာလေးတို့ဒီလမ်းကသွားတာကြာပြီဖြက်လန်းရှိတယ်လို့တခါမှမကြဘူးဟဲ့ငါကရှိတယ်ဆိုရှိတယ်ပေါ့ဘာတွေမင်းများထုတ်နေတာလဲလှဲ့လိုက်ဒီလဲကိုပြီးရင်တော်ကြီးတဲကိုမောင်းသွားအဲ့ဒါဖြက်လန်းပဲမောင်ရီကရဲ့ဆက်ဆက်ဆက်စကားကြောင့်တကြီးတို့တောင်းရောက်စက်ကလေးပို့သွားတယ်အဆောင်လက်ဖွဲ့ကြီးကိုစုပ်ကင်ထားတဲ့ကျောင်းဆရာလေးမောင်မျိုးကိုကြည့်ပြီးတော့မောင်ရီကမင်းကငါရောက်တာတော့ငါပေးထားတဲ့လက်ဖွဲ့ကြိုးကိုအားကိုးနေတော့မယ်လားလွန့်ပြစ်လိုက်စမ်းပါကွာအဲ့ဒီလက်ဖွဲ့တဲ့ဆွမ်းနဲ့ငါရောက်နေပြီလေကဲလွန့်ပြစ်လိုက်စမ်းအဲ့လိုပြောတာကြောင့်ဆရာလေးမျိုးမောင်တယောက်လက်ထက်ကဟာလေးကိုလွန့်ပြစ်လိုက်တယ်ကဲမင်းတိတ်တော်တယ်ကောင်လေးနွားလေးကိုဆွမ်းနေတဲ့နွားနှကောင်ကရုတ်တရက်အတင်းယုံကနေဟာဒီနွားတွေဘာဖြစ်တာလဲဆွဲစမ်းကွာဟိုသားကနွားလေးကိုစိတ်မရှိဘဲနဲ့ကြောပြင်ကိုရိုက်တယ်အဘိမေနွားနှစ်ကောင်ကတော့ရုံးကန်နေတော့မယ်ဟဟဟကဲဘာတက်နိုင်ကြသေးလဲဟမ်တင်းလာကိုဘာမှတ်နေလဲဟင်ဆရာရေခဲမဟုတ်ပါလားဘယ်ကလာရေခဲရမှာလဲမင်းတို့တွေငါ့ကိုနှိမ်နှင်းနိုင်တဲ့ဆရာကိုတော့ပေးမှငါသိလို့ငါကမင်းတို့ပေးမဲ့ဆရာပြီးဟန်ဆောင်ပြီးတော့စီတာထတာတဖြည်းဖြည်းနဲ့ဆရာရေခဲကတင်းလာပုံတရံပြောင်းသွားတယ်တပည့်ထင်ပေါ်လေတပတ်ကြီးတကောင်အဖြစ်ပြောင်းသွားတယ်ဟဲ့ငါလက်ဖွဲ့ကျိုးမင်းလက်ဖွဲ့ကျိုးကိုရှာမနေပါနဲ့ဆရာလေးဆရာလေးဆရာလေးတင်လာကိုချစ်တယ်လားမင်းငါကိုအတော်ဒုက္ခပေးပါလားဟဲ့ဟဲ့ငါကဒုက္ခပေးတာမဟုတ်ဘူးငါအချစ်တွေပေးနေတာမင်းမဲငါကိုချစ်လာပါရဲ့ဆိုဟမ်အခုမင်းနေပြီပေါ့ဟုတ်လားတင်လာမှတင်လာပါဆိုအခုဘာလို့ကြောက်နေရတာလဲငါတောင်းမှမှလည်းတင်လာရဲ့ရွာသူရွာသားတွေမှာအပြစ်မရှိပါဘူးကွာသူတို့ကိုခွင့်လွှတ်ပေးလိုက်ပါ။ဘာ?အပြစ်မရှိဘူးဟုတ်လား။ဆရာလေးကဘယ်သိမလဲ။ဒီရွာလူကြီးပါဝင်ရွာသူရွာသားအားလုံးကငါတို့မိသားစုပေါ်ရက်ဆက်ခဲ့ကြတာ။အဲ့ဒီအတွက်သူတို့တွေပြန်ပေးဆက်ရမယ်။ကဲပါတဲ့။မင်းကြိုက်တာလို့တော့ကွာ။သူတို့တွေကိုဘယ်သူမှမတွေ့နိုင်တော့ဘူး။ဒီတော့လည်းဘယ်သူမှရောက်မလာနိုင်ဘူးကွာ။ခလီမငါတောင်းမှမလဲကွာ။ငါမင်းတို့မိသားစုပေါ်ရက်ဆက်ခဲ့မိတယ်။โอ้ดีโลต้องมานี่แหละงารู้มิตาซุတွေကเปลี่ยนမဆုံနိုင်တော့ဘူးไอ้ဘာလုံးကိုလည်းအကုန်မတက်မရမချင်းငါမချင်းတတ်ဘူးအဲ့လိုပြောနေတော့မှာကောင်းကင်ကအလင်းနဲ့တစ်ခုကကြာလာတယ်ပြီးတော့မောင်ရီကလေးတို့ဆရာတွေနှစ်ယောက်အဲ့နေရာကိုရောက်လာတယ်ရက်လိုက်စမ်းခလေးမတပတ်ကြီးပါတဲ့ကမောင်ရီကရဲ့ကိုယောင်ကိုဝါကြောင့်မနေနိုင်ပဲပျောက်သွားတယ်မင်းကအတော်ဆန်းသားပဲငါရဲ့ပုံစံတော့ဟန်ဆောင်နိုင်တယ်မင်းရဲ့ပညာကိုတော့ငါမချစ်ကျူးပဲမနေနိုင်ဘူးကွာမောင်ရီကကတင်းလာကိုချီးမွမ်းကန်ဖွင့်နေဟင်ရှင်တို့အစွမ်းလည်းမသိပါဘူးငါကဒီနေရာကိုဖျောက်ဖို့ကကဝေးဆက်ကျိုးဖြန့်တာတောင်ရောင်းလာနိုင်တယ်မင်းပညာတော့ငါကမမှုဘူးကွာအခုလောလောဆယ်ရွာထဲမှာရှိတဲ့မင်းတပည့်တရေတွေကငရဲကိုတွားချပြီးထင်းနေဩနေ
င်းလေးဝငါ့ကိုအတော့ထင်သေးတာကိုဆက်နေကြိုးတင်းထားတဲ့ဟိရှင်တို့တွေအသက်ပူပိုင်းလာဆန့်လေလက်ထင်ပေါ်မင်းကလူကြီးတွေကိုခေါ်ပြီးတော့ဘေးကင်ရသွားကြကွာဒီကလေးမရဲ့မှန်ဆွဲကိုငါချိုးလိုက်ဦးမယ်ဟုတ်ကဲ့ပါဆရာထင်ပေါ်လေတကြီးတို့ကိုခေါ်ပြီးတော့ဘေးကင်ရသွားနေတယ်ကလေးမမင်းရဲ့ပညာကိုဆက်မလားဒါမှမဟုတ်အသားအနာခံမလားကြိုက်တဲ့တခုကိုရွေးပါဩကျုပ်ချိုးတလားကိုယ့်ကိုအရန်ယုံကြည်မှုရှိနေပါလားဒါဆိုငါရဲ့ဆက်အဆွမ်းကိုမိကြည့်စမ်းအိုက်ပါမင်းကြက်တဲ့အကောက်နဲ့တိုက်ပါငါဘာမှပြန်မလုပ်ဘူးဒါပေမဲ့မင်းတိုက်လို့ငါဘာမှမဖြစ်ရင်တော့မင်းပညာရလှူရမယ်မင်းသဘောတူလားဩတိတ်ရဲ့အပြောကြီးတဲ့ဆရာဆိုပါလားရောက်ခံစမ်းငါရဲ့မော်ကဝေဆက်အဲ့လိုပြောဆက်ပြီးတော့အနေရောင်ခုံငွေတန်းကိုမောင်ရီကဲစီကိုပြစ်လိုက်တယ်မောင်ရီကဲကလက်နောက်ပိုက်ပြီးတော့ရံမြက်ရက်နေတော့မယ်အဲ့ဒီအနေရောင်လေးနဲ့ကမောင်ရီကဲနောက်ရောက်တဲ့အခါဘေးကိုဖောင်းဝုံးဆိုပြီးတော့ပြန်ကန်ထွက်သွားတယ်ပြီးတော့အနေရောင်ငွေတန်းကတရေတပတ်မျက်နှာပုံပေါ်သွားပြီးတော့ဘေးကိုကြပြီးပေါက်ခဲ့သွားတယ်ဩရှင်းကတော်စွန်းနေရပါဟုတ်လားညော့တိတ်ဆန်းဆရာဆုံးပြောဆိုပြီးတော့ရွှေရောင်ကျုံးမြင့်တန်းကိုမောင်ရီကဲစီကိုပြစ်တယ်မောင်ရီကလည်းအဲ့ဒီကျုံးမြင့်ကိုလက်နဲ့ဘေးကိုပုတ်ချတယ်တမျိုးပြီးတမျိုးတက်ရမောင်ရီကဲကဘာမှမဖြစ်တာကြောင့်စနေကျိုးကဝေတင်လာကကောင်းကင်စကြိုးဆက်ပြီးတော့ဖက်ပြေးဖို့ကြိုးစားတယ်။ဒါပေမဲ့တင်လာကစကြိုးဆက်ပြီးတော့ခမင်းမင်းအရောက်မှာစကြိုးပြတ်သွားပြီးအောက်ကိုအရှိန်ပြင်းစွာနဲ့ပြုတ်ကျလာတယ်။မင်းထွက်ပြေးလို့ဘယ်ရမလဲကွာဟမ်။မင်းအခုရှုံးသွားပြီဆိုတော့မင်းငါ့ကိုပေးခဲ့တဲ့ခရီးတိုင်းမင်းပညာဆော့မှာ။ရှင်းရှင်းရှင်းငါ့ရဲ့ကောင်းကင်စကြိုးဖြတ်လိုက်တယ်ဗောဟုတ်လား။မင်းမှဂရိမတီတာငါကမဖြစ်ရင်မင်းကထွက်ပြေးဖို့ကြံနေတာကဲပါကလေးမစကားမများနဲ့တော့မင်းပညာကိုဆော့မှာမဆော့နိုင်ဘူးဒီပညာတွေကိုငါအသက်ထက်ပိုမြတ်နိုးတယ်မင်းကအတော်ကောင်းပါတယ်မင်းကလေးပဲမင်းမနာကျင်တော့မင်းပညာတွေကိုဆော့မှာမဆော့ဘူးငါပညာနဲ့ဆော့နေနေကငါသိတဲ့နေပဲဒါဆိုလဲငါကိုယ်တိုင်ယူမယ်ပြောဆိုပြီးတော့မောင်ရီကဲကသူ့ရင်လက်ကိုတင်းထားရှိရာကိုဆန်တက်လိုက်ရာအနေရောင်တက်လက်တောင်းနေတဲ့အကုံငွေတွေကတင်းလာကိုကထွက်လာတယ်။ခဏကြာတည်းကတင်းလာကမြေပေါ်ကိုပြော့ခွေကျသွားတယ်။ရှင်ရှင်ဘာလုပ်လိုက်တာလဲ။ကျမပညာတွေဘာတစ်ခုမှမရှိတော့ဘူး။ဘယ်ရှိတော့မလဲကွာ။မင်းပညာတွေကိုငါကတင်းလိုက်ပြီးအခုကစပြီးတော့မင်းကတာမန်မင်းကလေးတယောက်ဖြစ်သွားပြီ။ဟင်ရှင်ရှင်ကလေရုံးနဲ့မလိုက်အောင်ရက်ဆက်တယ်မင်းကြိုက်တယ်လို့ပြောနိုင်တဲ့ကလေးမှကဲထင်ပေါ်တို့ထွက်လာနိုင်ပြီ။မောင်ရီကဲရဲ့အတန်ကြာမှထင်ပေါ်တို့ကထွက်လာတယ်။ဆရာသူကဘာမှမပူနဲ့တကြီးဒီကလေးမကဘာပညာမှမရှိတော့တဲ့ဒါမှလုံဖြစ်သွားပြီ။သူ့ကိုယ်သာရွာကိုပြန်ခေါ်သွားပါ။ဆရာလေးရွာမှာဝင်နေတဲ့တရေတွေကရောရွာမှာရှိတဲ့အနောက်ချက်တွေအားလုံးကိုကျုပ်ဖယ်ပေးလိုက်ပြီးအခုကစပြီးတော့ဘာအန်ရဲမှမရှိတော့ဘူးကျေးဇူးတင်လိုက်တာဆရာလေးတို့ရဲ့ဒါနဲ့ဆရာလေးတို့ကဒီကိုဘယ်လိုရောက်လာတာလဲကျုပ်တားထားတဲ့စီကိုကဝေမကဖျက်ဆီးလိုက်တော့ကျုပ်အာယုံထဲမှာတကြီးတို့ရွာအန်ရဲကြားတော့မယ်ဆိုတာသိတယ်ဒါကြောင့်ထင်ပေါ်ကိုခေါ်ပြီးလာခဲ့တာခင်းတဲ့အချိန်မှာရွာထဲမှာတရေတပတ်တွေတောင်းချနေတာဒါကြောင့်နှိမ်နှိမ့်မိကြည့်လိုက်တော့တရေတပတ်ကိုစေခိုင်းနေတော့မရှိဘူးမိကြည့်တော့တကြီးတို့ကဆရာတော်ပင်ညာတဲ့ဒါဆိုလန်တော့မှာစီးပြီးတော့နောက်ဆက်ကြတော့မယ်ဆိုတာသိတယ်။ဒါကြောင့်လို့ကျုပ်တို့လေးလိုက်လာခဲ့တာ။ကျေးဇူးတင်လိုက်တာအကိုရဲ့။ကျေးဇူးတင်ပါတယ်ဆရာလေး။အားလုံးကဆရာလေးမောင်ရီကတို့ကိုကျေးဇူးတင်ရတယ်။ဒီမှာနေမယ်။ကျွန်တော်တင်ဆက်ပေးခဲ့တဲ့ပရလောကဇလံပြီးဆုံးပါပြီ။နားထောင်သူမိတ်ဆွေများလည်းကိုယ်စိတ်နှပြကျမ်းမှာချမ်းသာတော်မူကြပါစေခင်ဗျာ။